इत्यादि पंचदेवता पूजा एतानि देवराज राम नाग समुद्र मम विद्यारंभ कर्म लग्न मुहूर्त कालेषु एतानि स्वस्तिवाचन क्रियते यदि इत्यादि। ପକେଇ ଦେଇଥିଲେ। ବାସ୍, ତ ଠିକ ପାଠ ହବ। ओम गणेशाय नमः, हेडम्बराय नमः, एकदंताय नमः, महारुद्राय नमः, ऐश्वर्याय नमः, मेधाय नमः, बृहस्पति देवताय नमः, शुक्रमाग्राय नमः, ओम ज्ञानदात्री मा सरस्वती देवी नमः। କଣ୍ଠେ ଗଣେଶ ମହାରୁଦ୍ର ଦେବତା ଇହ ମଣ୍ଡଳାୟ ନମସ୍ତୁତେ ସର୍ବଦେବୀ ରବିଶାୟ ଗଣେଶାୟ ନମଃ। ଏಂ ଗಂ ଗಂ ସಂ ହಂ ଜಂ ଝಂ ଶିରସେ ବାୟୁବେ ଅର୍ଦ୍ଧଦନ୍ତାୟ ଗଣପତି ଆଦି ମହାଭାମି ମା ସରସ୍ୱତୀ ଦେବୀ ଜ୍ଞାନଦାତ୍ରୀ ଓಂ ମମ ବିହିତ ବିଦ୍ୟାଦାତ୍ରୀ ମମ ସାଙ୍ଗପାଙ୍ଗାୟ ମହାଲକ୍ଷ୍ମୀ ଦେବୀ ଗଣେଶ କାର୍ତ୍ତିକ ଦେବତା ଇହ ମଣ୍ଡଳାୟ ମହର ଦେବତା ମାତା ପାର୍ବତୀ ନାଥାୟ ଇହ ମଣ୍ଡଳାୟ ସାଙ୍ଗପାଙ୍ଗାୟ ସହ ପରିବାରାୟ ଅନୁଜ୍ଞା ଇହ ମଣ୍ଡଳାୟ ନାମକରଣ ବିଦ୍ୟାକର୍ମ ଆରମ୍ଭ କ୍ରିୟତେ ଯଦି ଇତ୍ୟାଦି। ওম ব্রহ্মা ওম ব্রহ্মা ওম বিষ্ণু ওম মহেশ্বর ওম গণেশায় বিঘ্নরাজ জ্ঞানদাত নমস্তুতে সর্বদেবীর বিষ্ণায় বিদ্যাদায়ক নমামি সরস্বতী জ্ঞানদাতা মহারুদ্র নমস্তুতে সর্বদেবীর বিষ্ণায় জ্ঞানদাত্রী নমামি। ଆଉ ଗୋଟେ, ଆଉ ଗୋଟେ। ଆଜି କତରୁ ମୁଁ ମାଡ଼ ଆରମ୍ଭ ହେଲା। ଆଣ ବେ। ଗଣେଶ, ସରସ୍ୱତୀ। ଆଣ, ଟିକେ ସଳିତା ଦିଅ।